Tadanaro degre in a town Aya Nazi Shiku, Koza degre Tandunga Konasa Konaku, Neola Zan Saliya, Tonga Dia Ngala and the Tausangaku, the Ninganwini, Singu Nanga Mugo Vipatana Diazin and Longans in Jambuayi, Piba Pogue Mati, Tisabarmi, the Maya Dama, Chimu Chimba Pilo Ado, Naya Liz and Liji Miam. တနေ့ဒါဝိပဿနာလုပ်ပြီးတရားစကားပွဲအထိမ်းမှဖြစ်နေရတာမိမိတို့ဘဝမှာလူနေမှုဘဝမှာရစေဖို့လက်တွေ့ကျင့်စဉ်ဒီမဆက်ကြတင်တယ်တရားတော်များနောက်ဆုံးဘုရားရှင်အားနမောတတ္တဒုံချင်းဖြင့်ရှိခိုးပြောခဲ့ပြီးဒီနောက်ယခုသင်္นานတရားများကိုမိမိတို့ရဲ့ခန္ဓာကိုယ်ဣရိယာပုတ်အစဉ်ပြေတဲ့အနေထားပြုပြင်ပြောင်းလဲပြီးတော့စိတ်ပါဝင်စားစွာနဲ့ ဆေးရေးချမ်းသာစွာလ ీల မတနိုင်ကြပါဘူးမြတ်စွာဘုရားဟောကြားတော်မူခဲ့တဲ့ဓမ္မစကြာတရားဒေသနာတော်သည်အစပိုင်းမှာပြောခဲ့သလိုပြောတဲ့ဘက်ကဒေသနာဆက်အပြောနားထောင်တဲ့ဘက်ကပฏิဝေဒဆက်နားလည်မှုအဲ့ဒီနှစ်ခုပြည့်စုံသွားတော့မှဘာဖြစ်သွားမလဲဓမ္မစကြာဒီတရားဟာ မိမိတို့တဏ္ဍာမှာအစီအစဉ်သွားလိမ့်မယ်တဲ့အဲ့တော့ပြောတာတော့ပြောပြီးပျောက်သွားခဲ့ရင်တော့မိမိတို့ဘက်ကသဘောပေါက်ညာရောက်မဖြစ်ခဲ့ရင်တော့ဒါဒီတရားလဲတယ်လို့မခေါ်သေးပါဘူးတဲ့အဲ့တော့အဲ့ဒီအတွက်လည်းပဲမိမိတို့ဆက်ကြိုးစားရရဆက်ကြိုးစားဖို့မဂ္ဂင်တရားတွေဟာဘယ်နေရာပဲဖြစ်ဖြစ်အသုံးပြုလို့ရတယ်တဲ့မဂ္ဂင်တရားတွေမှာသမာဓိဋ္ဌိ ပညာမံကံမှုကိုတည်တဲ့ပညာသမာသင်္ကပ္ပအဲ့ဒီဉာဏ်နဲ့တွေးတဲ့အတွေးအဲ့ဒီတရားတွေဟာကြည်ပွားရေးစီးပွားရေးလူမှုရေးပညာရေးကျမ်းမာရေးတရားဓမ္မရေးဘယ်နေရာပဲဖြစ်ဖြစ်အသုံးပြုလို့ရဒါမှမဟုတ်ဘယ်ဆုံးသုံးတရားဘယ်လိုသုံးမလဲဘယ်ဆုံးသုံးတရား ပဲဆုံးတုံးတရားဆိုတော့ဒါနဲ့ပတ်သက်ပြီးပါဠိနေအားဖြင့်မိမိတို့ကုသိုလ်ပြုယူကြည်ကြမယ်ဆိုတော့ဘာတွေ့ရလဲသမာဓိဋ္ဌိသမာသင်္ကပ္ပသမာဝါစာသမာကမ္မန္တသမာအာဇီဝသမာဝါယမသမာတတိသမာတမာတိဒီတရားတွေကဘယ်လိုများလေ့ကျင့်ကြမလဲတဲ့ဘယ်လိုလေ့ကျင့်ကြမလဲဆိုတော့ခုနကတုန်းကတော့ပြောခဲ့ပါတယ် မိမိတို့အိမ်မှာနေရိုးနေစဉ်အခါမှာလည်းပဲဒီမက်ကင်နဲ့အိမ်တွင်းမက်ကင်အကျန်းစားဆိုတာအသုံးပြုလို့ရတယ်သူ့အဆင့်နဲ့သူ့ဘောအိမ်တွင်းမက်ကင်အကျန်းစားသမာသင်္ကပ္ပလို့ဆိုတဲ့အတွေးတွေဘယ်လိုအတွေးမျိုးကိုတွေးရမလဲတဲ့ကိုယ်အိမ်နေတဲ့အခါဘယ်လိုအတွေးမျိုးတွေးရမိမိသူတို့ဘာနှစ်ဦးသားအကျိုးစီးပွားဖြစ်စီတဲ့အတွေးမျိုးတွေးရမှာတဲ့ ပါတွေ့ရမလဲမိမိသူတို့ဘာနှစ်ဦးသားအဲကောင်းကျိုးဖြစ်စီမယ်အတွေးမျိုးတွေးပါတဲ့အဲတော်မြောက်တော်မြောက်ရှောက်တွေးနေတတိထားလိုက်တတိထားပြီးပြောင်းအခုအတွေ့လဲကျိုးရှိသူတို့ဘာလဲကျိုးရှိစီမယ်အတွေးမျိုးတွေးပြပါတဲ့အဲ့ဒါကိုတမာသင်္ကပ္ပလို့ခေါ်တယ်အိမ်မနေရင်အိမ်မနေရင်တရားလုံငန်းပေါ်ရောက်တာမရောက်တာဒါဒါအာသူများကောင်းကျိုးလေးဘယ်လိုများဆောင်ရွက်ရင်ကောင်းမလဲ လုံးပြတာမလုံးပြတာဒါထာအတွေးလောက်ပေါက်ရင်ကိုကောင်းလားမကောင်းလားမကောင်းတာတွေးတာတဲ့စာရင်တော့ဒါကောင်းတယ်အဲ့တော့မိမိသူတို့ဘာနှစ်ဦးသားအကျိုးရှိစေမယ်အတွေးမျိုးတွေးပါတဲ့အဲ့ဒီအတွေးမျိုးတွေးအဲ့ဒါဘာဖြစ်မလဲတမ္မာသင်္ကပ္ပတကူကောင်းဆန်တဲ့အတွေးမတွေးနေတကူကောင်းဆန်ရင်တဲ့တစ်ဖက်တာဖြစ်သွားတယ်ဘယ်လိုဖြစ်လဲတစ်ဖက်တာ တပတ်တာဖြစ်သွားတယ်ဆိုတော့တစ်ဖက်မှာအထိကိနစ်နာသွားတာဒါကြောင့်မလို့ကိုယ်အတွက်ကြီးပဲမတွေးနဲ့တစ်ဖက်လုံးတွေးရတစ်ဖက်လုံးတွေးရအတွေးထဲမှာတော့အဲ့လိုလေတွေးနိုင်ရင်ကိုမဆိုးပါဘူးတချို့ကအတွေးထောင်မှာအဲ့လိုတွေးနိုင်လားမတွေးနိုင်ကိုယ်အတွက်ပဲတွေးကြဘာသာယူဝါဒတွေမှာစဉ်းစားကြည့်သူ့ပဲကိုယ်ပဲဘယ်သူမှမတွေးကြ ဒါကြောင့်မလို့လည်းပဲအမြင်နဲ့ကျင်းမြောင်အစွန်းရောက်ပြီးတော့တယောက်နဲ့တယောက်တိုက်ခိုက်ကြချေမုန်းကြဆိုတာဖြစ်လာတယ်။ကိုယ်ပဲသူ့ပဲမြပြီးတွေးလိုက်မယ်ဆိုရင်တဲ့အတွေးထဲမှာစဉ်းစားပြီးတွေးကြည့်
Kongju Yazi met Dweebo, a big game, Kongju Yazi met Dweeb. Below Dweeb Malay, Magone Dune Pong Ye. No, Magone Dune Pong Ye. A big Pim Lama Pula. Magongju Rekam Lama Kaula. And I sincerely believe it. Pogu ye me damine, Pada ye me damine. Turoga lay neither la, co neither la, none neither la. Dagonga, Magong. Lay neither ne co neither has a gongla. Magonga, Magongin. Erelo Pogu mune, Mabounding Bulo Dwee. Erelo Mabounding Bulo Dweera. We meet Drago, Durova Drago, a picking beetle. ကောင်းကျိုးပေးစီတဲ့အတွေ့တဲ့မကောင်းတဲ့သူနဲ့ကိုကမပေါင်းမှဘူးလို့တွေးတဲ့အတွေ့ဟာအကျိုးရှိလားမရှိဘူးလားအကယ်၍များအဲ့ဒါမတွေးမိလို့ကိုကသွားပေါင်းရင်ဟိုလူမိုက်နဲ့သွားပေါင်းတော့ကိုလည်းပါအားပေးဖြစ်လူမိုက်အားပေးအခုကဘာမှအကျံဖက်သမားတွေဆိုတာရှိအိုင်းအက်စ်ဆိုတာပါလားဟုတ်လားအဲ့ဒါကိုတဲ့ဟိုဗာဂျာမနီတို့အင်္ဂလန်တို့ကဆိုလား အမျိုးသမီးတွေသွားပူပေါင်းကြတယ်ဆက်ချောက်ဆက်ကုန်ဆက်ရှိဘာမသိညာမသိသူတို့ပူပေါင်းနေဆိုတာအတွေးမပေါ်ဘဲနဲ့သွားပေါင်းမလားမပေါင်းဘူးသူတို့စိတ်ထဲမှာတွေးမှာဟာတွေးပြီးဒီသွားရင်ကောင်းမှာပဲဆိုတော့စဉ်းစားကြည့်လေမကောင်းတဲ့သူကိုမိမိသူတို့ဘာနှုတ်သားအကျိုးရှိစေတဲ့ကိစ္စမျိုးတွေးတာမဟုတ်ဘဲနဲ့ဟောသူများအကျိုးရှိဘာဖြစ်စီမဲ့ဒုက္ခပေးမဲ့အရာတွေကို အဲ့ဒီကြောင့်သူတို့မစင်စားဘဲနဲ့သွားပူပေါင်းကြတယ်ဆိုတော့သွားပူပေါင်းတော့ဘာပဲဖြစ်လဲလူမိုက်အားပဲကိုယ်လည်းပဲပျက်စီသူတို့လည်းပဲပျက်စီမကောင်းမှုကြောင့်မကောင်းတဲ့အကျိုးလာတဲ့အခါမှာအကုန်ပျက်စီလားမပျက်စီဘူးလားပျက်စီပါဗျာပျက်စီတာပေါ့တဲ့သူငယ်ဆိုတော့ခုနပြောတဲ့တိတ်ပြီးတော့ တမ်းမှာကမ္မန္တဖြစ်အောင်မစင်စားကြအမှန်တကယ်ကလောကကြီးမှာအပြောဆိုအနေထိုင်ပြုလုပ်တယ်ဘယ်ကလာလဲစင်စားတယ်အတွေးကနေလာတာဘယ်ကနေလာလဲစင်စားတယ်အတွေးကနေလာတာမိမိတို့အကျင့်ပါနဲ့မြန်မာတွေဆိုများစူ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 းသိပ်ပြောတာဘေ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 ာနဲ့ပြောကြဘုန်းကြီးကြောင့်နေခဏခဏပြောင်းပြေးရတယ်လို့ကြဘုန်းကြီးနေစိတ်ညက်လာတို့တို့မပြော ဘယ်လိုပြောလဲသူတို့ဘိုက်ထဲမှာမိုက်ကြီးပါတယ်သလားအကျေကြီးပြောတာဟုတ်လားမိုက်ခွက်ထည့်ပြီးပြောတို့တို့ပြောရကြတာအဲ့ဒါအလေ့ကျင့်ပေးရအဲ့တော့မိမိသူတို့ကနှစ်ဦးသာအကျိုးများစေမဲ့ကိစ္စအပြစ်မရှိကောင်းတဲ့အကျိုးပေးမဲ့ကိစ္စမျိုးဒါစဉ်းစားမယ်တဲ့စဉ်းစားမလားမစဉ်းစားဘူးလားစဉ်းစားမှာစဉ်းစားပြီးတဲ့အခါမှာလေ့ကျင့်ရ လေ့ကျင့်ရတယ်။ဟောဒါစဉ်းစားလိုက်တော့ပေါ်လာ။ဒါကောင်းနဲ့ဒါမကောင်းဘူးဆိုတာပေါ်လာ။ပုဂ္ဂိုလ်ရေးနေနဲ့စဉ်းစားပြန်တော့လေခုနပြောတဲ့မကောင်းဆိုးဝါတွေကရှိလားမရှိဘူးလား။ရှိတယ်။ဘုရားကလည်းဟောထားတဲ့စဉ်းစားခိုင်းတာနော်။ဘုရားကဘာဟောထားလဲ။ဒါမကောင်းမှုရှောင်ကောင်းမှုဆောင်ဖြစ်အောင်စိတ်ကိုထား။ဒါမကောင်းမှုရှောင်ကောင်းမှုဆောင်ဆိုတာကိုယ့်ဘာသာကိုမကောင်းမှုရှောင်နေုံနဲ့
ဖျားဟောအရာစဉ်းစားရင်လူရင်းအတစ်ချက်တယ်မကောင်းမှုရှောင်ဆိုရင်မကောင်းမှုဆိုတာကတဘောအပြင်ပြောရင်လောဘဒေါသမောဟလည်းမကောင်းမှုဒါရှောင်ရမှာအဲအဲလောဘကြီးနေတဲ့လူဒေါသကြီးနေတဲ့လူအတိညာတုံးနေတဲ့သူဒါလည်းပဲကောင်းလားအမကောင်းမှုရှောင်ဆိုရင်မကောင်းတဲ့မိမိကိုယ်တွင်ကစိတ်တဘောထားဟောပြင်ပကဘဝဉ္ဇင်ကပုဂ္ဂိုလ်တွေရော ရှောင်ရမလားမရှောင်ပါဘူးလားရှောင်ရမှာမကောင်းမှုဆိုတာမကောင်းတဲ့စိတ်ဓာတ်ရှိနေတဲ့သူလည်းပဲဘယ်စင်းနဲ့ရောက်သွားမကောင်းတဲ့စင်းနဲ့ရောက်အဲ့ဒါဆိုရှောင်ဆိုရင်ရှောင်မို့ချင်းနေတာပဲအဲ့တော့မကောင်းတဲ့သူတွေနဲ့ပြောဆိုမလုပ်တော့ဘူးအယောင်းဝင်ဖောက်ကားတွေမလုပ်တော့ဘူးဘာပိတ်เสียလူသေးလဲသူတို့သွားပြီးတော့နောက်ဆက်เสียလူသေးလားပိတ်ပင်เสียလူသေးလားကို့အတွေ့တွေကနေတခါတည်းတွေးပြီးတော့ มิมิตุรบะนออูดาอโจชิเสมะกิสสะเมตุยปิชงแท้แท้ฉะไลเยไกสะปี้ตวาดาเบ่เดเอรโลอตวยลีดิชิโบตั่วโกปั่นโบเปียอะละญูโทปี้รออะอะระมะกองไอ้ไซมะเวเนะมะลุ่นเนะเอรโลมะเปียวบะเนะเดเอรโลเปียวหยังกองมะล่ะมะกองมูมูยิ้นเบ่กะล่ะแลอตวยอะเนล่ะ
อกุโตช่องซื้อเองอกุโตสร้ากูใส่แท้ก็อกุโตอ่ะดอกกูอ่ะกูตริฐาพี่ดอกผีชินทุบไล่เลยอ่ะตูเมียใส่แท้ก็อกุโตจ้ะดอกตูรู้เยลุ้ยกูจี้พี่ดอกกูตอกุโตส่งชะเลยยะละไม่เอาล่ะอกุโตสู้เองเนี่ยไอ้ตะบอเตียรี่กูปกโกบ่ตีนไล่อกุโตช่องมาซื้อไอ้ปกโกช่องเองอกุโตช่องอย่ายောက်ละไม่เอาล่ะเอ้ไม่ช่องไหนเนาะอกุโตก็เนี่ยบ่ยบ่าแตกล่ะอกุโตแตกมาอะดีชาเว้ย เพื่อการนี่ล่ะเลยสินใจอย่างนี้ล่ะเต็นท์อะไรได้เนี่ยเดี๋ยวไปเนี่ยเด้อไม่มีตัวว่าหนูตาโจชิสิแม่กิจสักแค่เขาบีอากุตัวเขาเนี่ยมาป้องยินเนี่ยตัวเขาโจชิมาล่ะเด้อหัวโจชิมาล่ะเด้อหัวเราโจชิได้เดชาเด้ออากุตัวเนี่ยมาป้องยินอากุตัวเด็บบ้ามาล่ะไม่เด็บบูถ้าส่วนยินกูมาป้องเนี่ยตัวที่ใครเนี่ยหน้าตัวมาล่ะสิหรอมันเนี่ยหน้าบูตัวก็กูก็ตัวป้องยินตัวมาอากุตัวปูอากงตัวมาล่ะอามากงตัวเอาล่ะถ้าอากงหน้าบ่เด้
ตุบอากองตัวละอามะกองตัวอูละอากุตุอากองตัวတော့ตุด้วยแลกองดีล่ะเบลุมาไม่กองနိုင်တော့อูตุอากองปูပြီးတော့ရှေ့ဆက်ดูတော့มาบ่เออกูช่องไล่ตัวอะเพียงตุกอาเนตัวมะล่ะอามะเนตัวอูล่ะโกยเป้นโบกุญีมุไม่ย่าหยังอาเนตัวเออเอรโลอาเนตัวได้ขาจ้ะတော့ตุด้วยแลกองละไม่กองอูล่ะถ้าเจ้ามุโลติติชาๆสิ้นซาหยังญานเนี่ยอำมันกูแท้สิ้นซาหยังมิมิดุรวะณอูดา အပြည့်မရှိခေါင်းတော်အကျိုးကိုပေးစီတဲ့ကိစ္စမျိုးစဉ်းစားပါတဲ့အဲ့ဒါဘာဖြစ်မလဲနာမတင်ကပ္ပတရားရဖို့အတွက်လိမ့်ပြီးအားထုတ်အဲ့လိုတော့တခါမှမစဉ်းစားဘူးဆိုရင်အရှင်ပြေပါမလားမပြေဘူးလေကိုဘာသာကဘုရားဖျက်လက်ကကာကာရဆိုတဲ့ပုံစံမျိုးဖြစ်စိတ်ကတော့ကိုဒါတွေကိုမဖယ်ရှားနိုင်ဘူးအဲ့တရားဓမ္မကတော့မိမိတို့ကြိုးစားပွားများအားထုတ်ပြီးတဲ့ခါမှသူ့မဟုတ်ဘယ်လိုဖြစ်ရှင်းရမှမ
ไม่กินป่ะไม่กินแหละไอ้นวยไม่กินไอ้นวยไม่กินเส้นหน้าเลยตรากาบ่ทายเลยเส้นหน้าเลยยาละไม่ยาละยาละ ดูมั้ยอาเวไม่ปิโลมีสิเน่เด้อะราจึงอาเน่ตัวเลยเน่เด้อเตหุบีตมะติงกัปปะตะโกก้องสันเน่อตวยမျိုးไม่ตวยเน่เบร่อมาไม่ตวยเน่เด้อมิมิตุรุบานะอูตาอะเปมะชีก้องเน่จูเป้แม่ตวยမျိုးตวยเป้บ่าเด้ชาจันบี้ตวยอตวยสระชาจันตวยลุยาละไม่อยากล่ะยาดาบ่เอ้อล่ะเว้ปฏิปทาอัจฉ์ปาขอเลยอัจฉ์เอ้อล่ะเตย่าจิ่นน่ะ မပင်မမဲနဲ့တရားရစေကြောင်းဆိုအဲ့ဒီကနေလာဒါအိမ်တွင်းမှာအိမ်တွင်းမှာကင်ခေါ်လာနောက်တခါအဲ့တမ္မကမ္မန္တပြီတမ္မဝါစာတမ္မဝါစာဆိုတော့လိန်ပြောတာတွေကတော့တမ္မဝါစာပဲဖြစ်မလားတိန်ပြောတယ်အပြောင်းအပြည့်เนาะအပြောင်းအပြည့်တွေတောင်းပြောင်းအပြောင်းချောအဲ့လိုပြောတာတွေကတမ္မဝါစာဖြစ်မလားမဖြစ်ဘူးတဲ့เนาะနောက်တခါအဖြင့်အား ပါမတော့မြရတဲ့စကားတွေပြောမယ်အဲ့ဒါတွေပြောရင်တမ္မဝါစာဖြစ်မလားမဖြစ်ဘူးဘာသူတို့ကဒုက္ခရောက်အောင်နည်းနည်းချောက်တွန်းလိုက်မယ်အဲ့ဒါမျိုးပြောရင်တမ္မဝါစာဖြစ်မလားမပြောပါဘူးတဲ့အဲ့ဒါမျိုးတွေကြတာသူများဒုက္ခရောက်အောင်ချောက်မတွန်းအောင်မပြောနဲ့ဒါအပြောင်းလောင်းပြောပြည့်အပြောပြည့်အဖြစ်အဲ့လိုစကားမျိုးတွေလည်းမပြောနဲ့တဲ့ဟောမရဘူးဆိုရင်နည်းနည်းစီလျှော့လျှော့ရအနေနောက်ပိုင်း ยามล่ะไม่อยากล่ะอยากดิเบี้ยงเงินเนี่ยจ้ะတော့အကျင့်ပါအကျင့်ပါပြောဦးတယ်မြန်မာတွေကအဲ့ဒီပြောတဲ့ခါမှာအတင်းဆိုတာဟိုမှာပြောများတယ်ဟိုတော့အဲ့လိုပြောများတာဘာဖြစ်လို့လဲဆိုတော့ဒုရိယာပြည့်စည်တွေမှာတော့မှတွေ့ရခိစ္စကပြီးနေတာကိုမပြီးနိုင်ရခိစ္စပြီးတာကိုမပြီးနိုင်ရဗမာဒုရိယာပြည့်စည်တွေမှာမောင်းလို့ เน่เหรอมองโนជីสีโดซะราជីสีอ่ะตึกตองน่ะบาดาอีขันธ์นี่ตองน่ะไม่ตองน่ะตองได้ครับជីสีอ่ะตะเฉ่ขောက်ไล่เลยရှင်ตะเฉ่แท้เนี่ยปีล่ะไม่ได้ครับเออไอ้ห่าตึกโซดาน้องสุตั้วโหติบ่าเนาะวิเตวิสาระหลุตองน่ะวิเตอัจฉันสีวิสาระตองตาฮะ
Maule di dai mai du so nau ga ba lai hu so so ma hu shin min let the de ya dou na maung chin nin khat de da nyu de ywa de le lu shin yin a lo maung chin nin khat ma pi nai mu lo kho man de ga ya bhaya ho da da a chin min de ya de ma vipadana anaisa ta lou ne ba de le anaisa anaisa ja pyao le ja da ne de bai ne ba de pyao twa ti twa de tu lo be ti twa de a ya ga ba mya Kongjo sojo be nine day. Bama ma be nine. Pyaudware ya, Nesa gale, the Dwara ne, to do be. Adanda nanja, Chidila. Era bako, Nesa. The Dwara do lube. Tabi me, Eri and Nesa go. Vimiroga, Nesa, Mohovene, Palola, Nesa. So you had it. Be ni regeza go, Mabiu ya, Kunabure, Mount Tube. Mount Tudo. She do la machine dollar. She do la. Gigi yide, yide kajaro. She do la machine dollar. Era vere, a neza go blue tam, a neza dined her, dobia dined her, machido da blue ta, machido re dined her. Keta beam lama builder. Bidwa. Era a ye maya pamaya. Machido re ha ibian bio no ye ya paya ya de la. Maya u baboala lezuro, a chinko ne, lova dodari boala. Mohari Bwala. Eri lu biyo lai de edwe jao ne. Adinyan ya ye edwe sinza muriya. Tiza ka natao niyara ne sinza jen ya de la. Miya bu. Era miya abhin pin ne ja. No miya abhin pin ne ja. Bidwa bi de taku bi ma bi u pwa re kore ha. Rekha re. Aya ne bidwa. Era ga di loga ma shi edwe. Duria, you see, the Maguna don't know how cheap. Yamabi don't. Chane, how is in a lila jeep? The cha time meeting, Gidarima. Eddie Lou, put that. They may do it a little bit. No, now the road to not an echo so video or error don't at the Kali. Tavima, Gitaro, Varuma, the man to be not a seller. Myself who do Piagara, not the Chedi, not the Chevoli, Sadi. Bama Turia Jaro, Gi, Canari Madonna, Layena, Gondone, Aduvale, Donam Dona, Dona, Aduvale, Dua, Atomatana. No, the Yabu Male, Tave Dona. No, Kayo, Senaji, Sagaga Leve, a good be Balomale, a good be Yamare. No, Kaune, Sagaja, and a Bioam Lama Bio. Bioamabo. Aguaga, Biaudare Hago, Biaude Diamantab, Nazago, Naza Diamantabene, Swear Call like Cobadro Nemanya, Dalija made it. Not Nama was a people dread. Nama was a people dread. A Yemaya, a Pamaya, a Jew machine, a Biaum a beer. Not a Biaum beer, Jizia Mosia, Biodin Lama Biodin, a Biodin movie. อาจารย์เปียวมะเล่เดยูยูเปียวลุยะเดทมิ้นซ่าเดคาอสาอาจารย์เปียวซาอาจารย์เปียวตะรินไปลุยะอินฟอร์เมชั่นขอมาบ่ตะรินไปลุยะละไม่อยากล่ะยะเดจำมายีเนี่ยหนีเดฮะเป็นน้ำมาบลูชื่อเดซาเดจะตะหลอกเปียวตอบิยะตอเดคามาตอเดอาจารย์เปียวยะมะละไม่อยากล่ะยะเดตอลังคีอาจารย์โหลันดีคีโหมาไปนาบาชื่อเดซาชื่อดีเพิ่นมาบุตุดาเพิ่นเปียวลุยะตอณีจามาโอซาณีจามา ဒါပေမဲ့မဟုတ်ဘူးအဲ့လိုသွားခြင်းလာခြင်းစာခြင်းပြီးသွားတဲ့အခါကိုဘာသာကိုနေတဲ့အခါကျတော့ဘာမှအလုံးမရှိတော့အလုံးမရှိတော့ခုသွားတဲ့နေရာကအသွားတွေကိုပြန်စင်းစားတယ်သူတို့ပြောခဲ့တဲ့စကားတွေကိုဘာလို့ပြန်စင်းစားအဲ့ဒါကျတော့လိုအပ်သေးလားမလိုအပ်တော့ဘူးဥစားတဲ့အချိန်ခါမှာအစားအကြောင်းပြောအဲ့ဒီနေရာပြီးထားခဲ့လိုက်သွားတဲ့အချိန်ခါမှာသွားတဲ့အကြောင်းပြောအဲ့ဒီနေရာပြီးထားခဲ့လိုက်မရှိတ
ตัวนี้อ่ะเนี่ยดูเลยปี้ตัวแรกขาจะรอบาลุงเลยปี้ได้ได้ในซะถ้าแกไล่ดอตีตัวแรกดูโลเว้ตีตัวแรกดูอ่ะโกโก้
ထိုးတာကြိတ်တာတွေပြုလုပ်နိုင်သေးလားတုခဘေးနိုင်သေးလားဒါကြောင့်မလို့သူများပြောတဲ့စကားပျောက်သွားပြီးရင်ကိုယ်ကိုဒုက္ခဘေးနိုင်သေးလားမဘေးနိုင်တော့ဘူးအဲ့ဒါကြီးကိုကိုဘာသာကိုရှာပြီးတော့ဒုက္ခအနေနဲ့မယူလိုက်ပါနဲ့တဲ့ကိုဘာသာကိုဒုက္ခဘေးတယ်ဆိုတာအဲ့ဒီစကားလုံးကဘယ်သူလက်ခံထားလို့လဲကိုလက်ခံထားကိုကဘယ်ထဲလက်ခံထားလဲအတူရင်းနဲ့လက်ခံအဲ့တော့တမန်တော်ကဘာဖြစ်သေးလား ถ้าไม่มีดุรบานอุดาอโจสีบาถีไคถ้าหมดโหเรไอ้ห่าแหละตริฐาเอาบี้เดตัมมากัมมันตะตัมมาวาสาจันนะเนี่ยสกาฤทธิ์ไหลเนี่ยสกาฤทธิ์ไม่เปล่าเนี่ยดุรบาทุกข์อยากไม่เปล่าเนี่ยอเปียงเปียทะเพียงอานาบี้เกเรบ่ไม่หุตาฤทธิ์เปลี่ยนขอพี่တော့อจีจอกเยนูอาเพียงไอ้หลุไม่เปล่าจ้ะเนี่ยไอ้หลุไม่เปล่ายินตัมมาวาสาผิดมะล่ะไม่ผิดหูล่ะผิดมาอโจชื่อเดสกาเปล่าพอโชตาเดสกาเปล่าก้องเดสกาฤทธิ์เปล่าไป ခုနပြောတဲ့တမန်အဖြစ်ဆိုရင်ဘုသူတ္တရှိစေကြောင်းစားတဲ့နေရာမှာလဲဒီစာကဒါကောင်းတယ်မကောင်းဘူးယောဂဖြစ်နိုင်တယ်မဖြစ်နိုင်ဘူးပြောလို့ရလားမရဘူးလားသွားတဲ့နေရာလဲဘယ်လိုပဲပုံသွားရတယ်ဘယ်သွားရင်တော့ပမာကောင်းတယ်မကောင်းဘူးဆိုတာအဲ့ဒါမျိုးပြောရတယ်တမန်ဝါစာတမန်ကမန္တတမန်ကမန္တတဲ့ကောင်းတဲ့ပြုလို့ဆောင်ရွက်ချက်ကောင်းတဲ့ပြုလို့ဆောင်ရွက်ချက်ဆိုတော့ဘာတွေလောက်ကြမလားဘုရ
เนซงเนาะดาลุเนียนไส้กาไอ้มาไส้ชันตานี่ดาไส้กาเอไส้ยောက်อ๋อเนาะดุยบ่พะยากงเตียกงซาชีไส้ยောက်อ๋อดุยพี่တော့ไอ้ดิโลปิลุเฉ็ดดิปิลุบ่าเด้กูตัดหน่ายตัดหน่ายดิโลเนกลีเจกลีดิจุยไอ้ดิโลปิลุเฉ็ดดิဆိုရင်บ่ผิดมะเลตํามากัมมันตะพะยาบันเยจันสีมีกะกูน่ะเรื่องว่าตํามาวาสามาบ่เปียวเตเนสกาเว้เปียวแกบ่าดิเปียวอ่ะมะเลเด้ คุณน่ะเปียวก้าวเนี่ยสกาดิเปียวก้าวเนี่ยสกามาเปียวสิอ่ะไม่ใช่เองบริษัยนี่บ่ประสักกะพุทธะพุทธะอรหันต์ตํามาตํามุทธะเลุลุยะละไม่เอาล่ะไม่เอาครับไปเยยุบ่กูยะได้ไปเยยุบ่ตํานเสร็จจาแล้วยาอกุไม่ยะแล้วประสักกะตุ้ยตะหลอกยุบ่ตะบุ๊กยะตะบุ๊กยุยะละไม่เอาล่ะไม่เอาครับยุตตายุเด้เอ้อล่ะบ่ผิดมะเลตํามาวาสาผิดตาบ่เด้เนาะตํามาวาสาผิดเด้จုံยินประสักกะดุรุยุตตาแต่ดิชุไอ้อิจิ่นนี่ดิสิบ่งยะ ตะคาลีตถาบทตัวတွေ့တယ်ပါဇက်ကတွတ်တွတ်တွတ်နဲ့ညွတ်နာတွေ့တယ်အင်းတခုခုတော့ဒါညွတ်နေပြီဒါပါဖြစ်လဲတမ္မဝါစာဖြစ်တာမကောင်းတာလဲမပြောမိတော့ဘူးမကောင်းတာမပြောမိတဲ့အပြင်ကောင်းတာကိုပါရွတ်ပွားနေတော့ပါဖြစ်သွားလဲတမ္မဝါစာအလုပ်တွေဟာတဲ့အလုပ်ကပြုလုပ်လို့တာပြီးသွားတာအကျိုးရလက်ကကြံခဲ့အကျိုးရလက်ကပြန်လာတာအလုပ်တစ်ခုရှိရင်ခွင့်ရတစ်ခုဆိုတာရပြီးသားပဲ အလုပ်တစ်ခုရှိရင်ပါရှိလေအခွင့်ရတစ်ခုအခွင့်ရတစ်ခုကပြန်လာတာသူများကိုကောင်းတာလေးပြောခဲ့ကောင်းတာလေးပြောခဲ့ရင်းနဲ့အဲ့ဒါပြောတဲ့ဇာတ်ကတော့ပြီးသွားပြီပျောက်သွားပြီတည်သွားတဲ့သူလိုပဲဒါပေမဲ့အကျိုးရလက်ကြတော့နောင်တစ်ချိန်ခါမှာမျိုးဗီဇအနေအပြင်ပြန်လာတယ်မျိုးကနေအသီးသီးတဲ့ပုံစံအနေအပြင်ပြန်လာတယ်ပြန်လာခဏခဏဦးဇင်းတို့ကြုံဘူးတယ်အဲ့ဒါ ဒါမလို့ကြုံတဲ့နေရာမှာတတ်နိုင်သမျှကောင်းတာပြောလိုက်အဲမကောင်းတာပြောမရင်လည်းပြန်လာလားမလာဘူးလားမလာပါဘူးဒါတဲ့အကောင်းဆိုတာကအခုမိမိပြောလိုက်တဲ့စကားကကောင်းတဲ့စကားဟာကိုကညာအပြင်ကြီးကြီးမားမားအတိညာမရှိသေးလို့မသိသေးလို့သကုကရဏီညာနာကရဏီလို့ခေါ်တဲ့မျက်စိပွင့်နားပွင့်အတိညာကြီးကြီးမားမား ညာနာကရဏီရှိခဲ့ပြီဆိုရင်ဘိညာယထူးတဲ့အသည့်တွေရှိခဲ့ရင်မိမိတို့ပြုလုပ်လိုက်တဲ့ကိစ္စဟာဘလောက်ထိတာသွားတယ်ဆိုတာအညာရှိရင်သိတလောတော့ကရေစက်သွန်းချမြတ်တန်ပေးဝေတဲ့ကိစ္စနဲ့ပတ်သက်ပြီးတော့ပြောခဲ့ဘူးပါတယ်ကျုံတဲ့နေရာတွေမှာပြောခဲ့ဘူးတဲ့အာရေစက်ချတယ်ဆိုတာကိုကကုသိုလ်ကောင်းမှုကိုအမိတတ်ပြီးတော့ဘယ်သူတွေပဲဝါတွေရကြပါစေ အဲ့ဒီစကားကကောင်းသလားမကောင်းဘူးလားကောင်းပါဘူးခင်ဗျာအကောင်းမြဝေတာလေအဲ့တမ္မဝါစာဖြစ်တာဗောတဲ့မြဝေတာတမ္မဝါစာဖြစ်လားမဖြစ်ဘူးလားဖြစ်ပါဘူးခင်ဗျာအဲကိုကမျက်မြင်ဒိဋ္ဌာအဖြစ်တော့ကိုကကုသိုလ်အများအများအများလှုပ်လိုက်တယ်ကုသိုလ်အများအများအများလှုပ်လိုက်တာဒါပြီးသွားပြီးအောင်မှတ်တာဒီနားလေးတင်ပြီးသွားပြီးအောင်မှတ်တာဘယ်ဟုတ်မလဲတဲ့ဒီအတန်ဘယ်အထိရောက်တကဘာလုံးရောက်တယ်ဘယ
်
American lay yaw la me yaw la. Japan lay yaw la me yaw la. Teyo lay yaw la me yaw la. I gave me a pound of patakude, do get the shido. Lena and Logani video, Ari Pongai, the other loan and cowbio. Eddie D. Lena and Yawam lam yaw. Panezi yawda, Bell yawle. Oh, Panezi yawde to the Sensaji, Dagaba loan piano yawda bore. Mabian yawbamla. A chain, chitching or yawda. A goo yaw goo yaw. Who have your hair goo jaw lam jawla? ติ่มเมียนน่ะเนาะงูซินโนပြောနေတာတကဘာလုံးပြန်နေတာအဲဒီခါမှာမမြင်ရတဲ့ပုံကိုယ်တွေရှိတယ်ဒါနှစ်သက်တဲ့ပုံကိုယ်တွေသူတို့အဖမ်းပြီးယူနေကြတာပဲအဲဒီတော့တာကတခုကရဏီညာနာကရဏီမျက်စိပွင့်နားပွင့်တိညာရှိခဲ့တေချပေါက်တိတေချပေါက်တိတော့စကားပြောမယ်ဆိုရင်ကောင်းတာနဲ့မကောင်းတာဘယ်ဟာပြောမလဲမကောင်းတာမပြောရဲတော့မကောင်းတာပြောလဲပဲပြန်မလားမပြန်ဘူးလားဘယ်ပြန်တကဘာလုံးဒီ ကိုရတော့မသိဘူးအဖြစ်အနာပြောအဲ့ဒါတကဘာလုံးအဲ့အဲ့ဒီပုံကိုယ်တွေကလည်းပဲအဲပြိတ္တကလည်းရှိတယ်သူပြိတ္တနဲ့သူအကောင်ကြိုက်တဲ့သူရှိသလိုအဆိုးကိုကြိုက်တဲ့သူလည်းရှိရှိတော့သူပြိတ္တနဲ့သူပန့်ဖို့ကူညီမှုဆိုတာရှိဘာလို့ကြလဲပန့်ဖို့ကူညီမှုမကောင်းတာပြောတဲ့ကောင်မကောင်းတာပြောချင်းအောင်ဝိုင်းပန့်ဖို့ကြသူတို့ကအဲ့ဒါကြိုက်ကြတယ်လေမကောင်းတဲ့စကားစံကြရင်သူတို့ကဖန်နာထောင်နာထောင
दुरुआले जाजे ना मजाजे में ला मकाऊ ने ओसुक्षी रे ये तो मा ओसुक्षी ला मिशी ला ये तो मा भाजांबियो ये जांबियो मा बोरे यो निजा रा बेरे ये जांबियो निजा तू ओसुने तू शी ला मिशी ला ते या तो मा ते या जांबियो निजा ऐ गाँव ओसुआले बे ऐरी अठेगा मल्लुट्वा दाओ वाइन बीरो पंबोजा असोध मागा लेवे तुरो चेंजे याइंबें कुनी बीरो तुरो ओसुरेगा मल्लुट्वा दाओ बालो पंबोजा ताजा मलोरे ते चाऊपो काऊना मगाऊने डुई डुई मगाऊने लो लो डे पगुआ तरी दाऊ इगारे या बी लो दो हमें म्यां ठेना मल्लुबुरे बाबेलुले म्यां म्यां डे पगुरिया वाइन बीरो पंबो निजा สีเหลือขอบาเลวเลยสีจ้ะวินปู้เหลือขอดาบ่มะเมียฮู้ตัดฉินะกองอ่ะตะขาตัดไล่ลุษิยตู้โกมะกองเนกองนี่อ่ะวินสีพี่รอปู่เล่เยเซยเพ็ดล่ะหลุไซ่ปลอกตัวเรตุยฤสุลาเรซะจ้าบุเรมะล่ะอะละกาเนี่ยเนาะเผ่เปี่ยวมะเล่เตะตู้เลุยะกะมะกองเนเลุยะโกเบ้กะเนวายบี้รอต้นโบ่แมมะเมียฮะเรปกุฤชี้เนล่ะมะชี้เนล่ะ เออบิโอสุรีณีถ่ายเนี่ยดีไดเมเด้อะหลุเปลี่ยนดาอย่างมะโลเด้มิมิโรตีถ่าเด้ปกโกก็เลยจ้ะรอตะไหนเนี่ยอีอ๋อเหงิงอ๋อเออหลุลุลุตัวเด้อะคามานี่ตะรูว่ามิมิโรณีถ่ายยินคามาก้าวเนี่ยสกาเปียวเปียวไปบ่มะยินก้าวเนี่ยตูริก็เลยวายปี้รออะหลุอะตันถั่วอ๋อมั้ยวายปั่นโบจ้ะรอดีรอก้าวเปียวดามะลามะลาไม่มะลาอูล่ะตัมมาวาสาผิดเด้ดาอย่างมะโลบามา ပါမမရရင်တော့မှရတလောက်လေရွတ်ပေးရဟံပဲရရဓမ္မတန်ဘုဒ္ဓောပဲရရသုက္ကတောပဲရရဒုမဟုတ်ဓမ္မစကြာမှာအာဒကလမနာနူယောကောနောက်တခါကာမတုကံလီကနူယောကောမြေကြီးမှာပရိပရာအာတလုံးညရရဒီလုံးနာရွတ်တာရွတ်ရမလားမရဘူးလားသမ္မာဝါစာဖြစ်လားမဖြစ်ဘူးလားဖြစ်တယ်ရွတ်ပေးအခုရွတ်တော့ရွတ်ကြပါတယ်အခုเจ้าမှာတော့စနေနေ့ညတိုင်းတခါတလေကြရင်လည်းပဲ အเจ้าမင်းကြီးညံ့ပြက်ချင်းပြက်ကြအောင်မှာเนาะအဲ့လိုရွတ်တဲ့ခုပြောသလိုပဲကြုံတလောက်တစိတ်တရေသာရလဲရွတ်လို့ရလားမရဘူးလားဟိုဟာမကောင်းဘူးလို့မဆိုလို့တာမဟုတ်ပါဘူးတဲ့ဒါပေမဲ့အဲ့လိုရွတ်တာဟာတဲ့တပတ်မှာတရက်ဆိုတော့နဲတာဗောတဲ့เนาะနဲလားမနဲဘူးလားလူအများစုရွတ်လို့မရရင်ဘယ်လိုရွတ်ကိုဘာသာကိုလေဘာသာထဲသွားရင်ရွတ်သွားကိုအဲ့လိုရွတ်တဲ့အတွက်ဘသူကလာပြီးတော့ကိုကို အရေးယူရရှိမရှိဘူးဒါပေမဲ့အကျိုးကြတော့အများကြီးဖြစ်ထွန်းတာမိမိအတွက်ကောသူတော်ဘာအတွက်ကောအကျိုးအများကြီးဖြစ်ထွန်းတယ်တဲ့ပေဒါဆိုရင်ဒါတမဝါစတမကမန္တကုဏပြောခဲ့တဲ့ဘုရားရေချမ်းပန်းစီမိတ္တိကတ္တာတွေနော်တတ္တဝါတွေကိုညတာတဲ့စိတ်ထားနဲ့မိမိတို့ပြုလုပ်တာတွေပြောဆိုတာတွေဟာတမကမန္တကောင်းတဲ့အလုပ်တွေဒါအိမ်တွင်မှတ်ခင်ခေါ်တယ်ဘာခေါ်လဲအိမ်တွင်မှတ်ခင်
Tamagamanda Tama as you are the Muanjong. The Muanjong are leve and Senior Boguri Bo Nyata Vido, who are Sesamo. Senior Boguri, Yangwere Kama Nyata Vido, Yangwe, Lo, Tendim Yatare in the Abin Bilo. I don't know, Shindame so yin at Tama as you are, Mimido. The Muanyo, who beoget at the Mawasa, the Makamandaki, and the Maziwale Pimla Mapimla, Pitabe Sagabiore, a low man, Oyen, do the Shinda Mua, Manere. Eh, the Magamanda, the Maziwaria, Didangaro Pilama, Mahobu, Didanga Pimla, Mapiba, the Mawayama, we read Habi Josabia, at Hamle, we read Habi Josabia, Mia Mimido. မြေယောဗလာဓမ္မကြီးအဟကံဘောပုံချအကံမဲ့ကွာကောင်းလဲပဲကံမဲ့မကောင်းလဲပဲကံမဲ့ကံကဝိရိယဟုတ်ရဲ့လားကံကစေရနာတဲ့အဲ့ကံစေရနာကမရှိဘူးလားရှိဒါပေမဲ့ကံကတတ်တာဝိရိယကတတ်တာကံကြိုးပေးစောင့်နေလို့တော့အေးဆက်ဆက်ကြီးဖြစ်နေမှာကံကြိုးပေးစောင့်ဘယ်လိုဖြစ်မလဲအေးဆက်ဆက်ဖြစ်နေမှာတဲ့ဝိရိယကမှအာသူသူပူပူနဲ့လှုပ်ရှားပြီးတော့မှ လောက်ရှားပြီးတော့မှကံကလည်းပဲတက်တက်ကြွကြွနဲ့ပါလာတာကုသိုလ်ကောင်းမှုစရာဘာနဲ့ကြိုးရကောင်းမှုနဲ့ကြိုးရတာကောင်းမှုကိုတဲ့အားကောင်းအောင်ကောင်းမှုနဲ့ဒီကနေပြီးတော့ကြိုးစားပေးရင်ဟိုကောင်းတဲ့ကံကလည်းလိုက်လာမလားမလိုက်လာဘူးလားလိုက်ရပါဘူးတကယ်ပုံရှိတယ်ရေးလာမြောင်းပေးစရာဟိုကရေးစည်းလာပြီမြောင်းတူးလိုက်ရင်ရှော့ရှော့နဲ့ပါလာမလားမပါလာဘူးလားအဲ့ဒါဝိရိယခေါ်တယ်ဘာခေါ်လဲဝိရိယမ
ကျိုးစားလိုက်ရင်တဲ့သမဝါယမဖြစ်တော်မှာခုနပြောတဲ့သမဝါစာသမဂမ္မန္တတွေလည်းဘာဖြစ်လာအရှိန်ကောင်းလာကျိုးစားပြီးပြောပြီးမှကျိုးစားပြီးပြုလုပ်ပြီးတော့မှဝိရိယပါတော့မှသမဝါစာသမဂမ္မန္တတွေအသက်ဝင်လာမှာတဲ့မဟုတ်ရင်ဘယ်လိုဖြစ်နေမလဲအေးစက်စက်ဒါတစ်ချက်ထိနှစ်ချက်ထိမတိတလို့မတိလိုက်မတိပါတာအဲ့လိုကြီးဖြစ် เนาะมันดีไล่ไม่ดีบาดาไอ้หลูဖြစ်အဲ့တော့ဓမ္မဝါစာဓမ္မကမ္မန္တတွေကိုအားကောင်းဖို့ဘာလို့လဲသမဝါယမဘယ်ချိန်ထိအောင်သွားမလဲတဲ့ဘယ်ချိန်ထိအောင်သွားမလဲတဲ့အဲ့ဒီသမဝါယမမိမိတို့နေထိုင်စဉ်တော့တွင်တောက်လျှောက်သွားနေရမှာတဲ့ဒီမဲ့ကင်နဲ့တောက်လျှောက်သွားမလားမသွားဘူးလားအဲ့ဒါကိုတတိထားပါတဲ့သမာတတိသမာတတိဒီလုပ်ငန်းဒီကြိုးစားမှုတွေတတိထားပြီးတော့ เตรีที่ไอ้ห่าโหตริยะนี่เตรีที่ตริยะนี่รู้ชื่อเองเนี่ยไอ้ปกโกด้วยลุยจุ่ยไม่ย่าเห็นหนองตาทาบอกว่ากูก้องโบด้วยก็เอามาขันเจ่ฉิล่ะไม่ฉิล่ะฉิดาบ่เด้เตช่าดาบ่ตูอ่ะตริยะเตรได้ที่ไม่เมยบูเนาะจู้ซะบ่มะรอตริยะเบ้ที่ก้องนี่แหละเตรได้ที่ไม่เมยเตรได้ที่ไม่เมยรอดีเตยอ่ะเตกานี้ที่ป่ารอดีด้วยด้วยดีจูไปมาบ่เด้ ပေးမလားမပေးဘူးလားပေးပါဘူးအဲသတိလည်းပဲဤထိသွားမယ်သတိရသတိထိအဲ့တော့မှသမာတတိကောင်းတယ်သတိကောင်းတယ်သတိမှန်တယ်လို့ခေါ်တာဒီနေ့သတိရနှစ်ဖန်သတိမရဘူးဆိုအဲ့သတိရသမာတတိဟုတ်သေးလားအလကားသတိပဲခေါ်မှာပေါ့အလကားတော့မဖြစ်ပါဘူးမဖြစ်ပေမဲ့လည်းပဲเนาะသိတ်သုံးလို့မရတဲ့သတိဖြစ်သွားမှာပေါ့တဲ့တစ်ခုနှစ်ခုပဲရှိရင်များများမရှိရင်များများသုံးလို့ရမလားမရဘူးတဲ့ ကိုယ်သေးသည့်အထိသတိရခဲ့သည့်ရှိတော်ဒီသတိရနည်းလားများလားအများကြီးများများသုံးလို့ရတာပေါ့တဲ့ခုနသုံးကြတဲ့သတိဖြစ်မှာပေါ့တဲ့ကဲနောက်တော့သမာဓိဆိုတာလည်းပဲအေးအေးချမ်းချမ်းနေကြပါတဲ့ကိုယ်စိတ်နှစ်ပါးအေးအေးချမ်းချမ်းနေလို့ရှိရင်ဘာဖြစ်မလဲသမာဓိဖြစ်သမာဓိဆိုတာမိမိတို့တရားအားထုတ်မှဖြစ်တာမဟုတ်ဘူးတဲ့ကိုယ်ရေးစိတ်ရေးနေနိုင်ရင်နေနိုင်တဲ့အချိန်ဘာဖြစ်လဲ ธรรมะธรรมารีဖြစ်တာငြိမ်းအောင်ငြိမ်ငြိမ်သက်သက်တိတ်တိတ်စိတ်စိတ်နေကြပြောစရာရှိတာတော့ပြောပေါ့ပြောရအဲဒါပေမဲ့ပြောရင်စိတ်မလုံရှားနဲ့စိတ်ကလောဘနဲ့ဒေါသနဲ့လှုပ်ရှားစရာမလိုဘူးတဲ့တတိထားပြီးတော့စိတ်သိမ်းမလုံရှားနဲ့စိတ်အေးအေးနဲ့တန်နိုင်နေမြတ်စိတ်စိတ်ငြိမ်ငြိမ်နေရင်ဘာဖြစ်လဲธรรมะธรรมารีဖြစ်အဲ့ဒါအိမ်ထဲမှာတောက်လျှောက်ကျင့်ရမှာတဲ့အဲမိမိတို့ကတရားရဖို
ตีจ้าเท่าอยู่ในเลเวลลงเล่าละมันลงเล่า
Now the Adhode Israel Kuna Biogere, Lanyan Kwe, Adhode Nine Yadalo, Tibega Megan Nine Lebe, Ya. Adhode Nia Bayamle, Adwejum Ya, Diga, Megan Niga Bayamle, Nyampim, Menyam Pima. Menyam Pipo Draga, Kuna Shu Shai Tain Tari, Bala, Mabahu, Agu Biogere, Dain Zagabio and Rita. Dizagaga, Mimi Druvana Uda, how you pissy the la. Lagabioni de Zagala. She did. Eraga, the Rita, Bido, Gogo, Wivan, Senza, Ni, Amadengabari, the Mawai Mari, the Madri, the Madamari, the Mawazari, Pinim, Lama Pinilla. Pinilla. Who's in the Labiora? Yolo Yare Bogu Galeja, and they had John Bure. Yolo me, I know, do Bure, I like not how Bido, and Nenebaba talk and like Imlo, Emlo, not the Yadra do Beto. Go like a talk and a shame lama shame that. Abbe, Ashia, Abbe, Ashia. I don't know, not how, do what a shame gong gong at Duma. Moha look for it. Madi machin, Mapi Mamachin, Eddie Santa, Mako machin, Piona, Piovi. Piovi made Ha Mimiru, Nalania, because they had the shame beat or doigi. Milan Lepin, but how be lying all? That's so Namala, Matona. Midazuro, Tremuro, Boundinoma, Eric Gazaria, Magone Zagaracon, the Al Nedia, Kuna Bogere, Mondi Zajong Zagaracon Yan, and be a white top banya, Akare, Apija. I don't mean me to run Uda Gondila, Magon, who we don't muji. Dido, Tamaredi, Tamadengaba. Tamawasa, Tamagamada, Tamaziwa, Tamawaima, Tamadri, Tamadamarilo, Kore, D. Megan, the Yamizima Bribradi, ain't to him, Aleve. A chance are up in Chino Yala Mayauda. Legion, Legion Yamare. Eddie Jandegani, Legion Yala, and the Vivi Babila. A new Pilama Bore, the Vivi Saila, Lay Mare. A gentle Majin the Mia, a gin Pimala, Yabo. Kedijin and Yam Pisir, a gin. Yam Pisi, we met Pimban Lazarole, Mabima, Atawala, Amatawa, O Gama Dukalo, Kosei Naba, Pimban Lazaro, Mabimambu, Ada Gilamatalo, Kosei Naba, Singer Lazarole, Masinevu, Eral Santa Jibare, Mimido, Legend Jiba, Erilo Legend, Mabima Bamene Baya, Teyayama, Mabima Bamene. เตยายะมาญัญผิดล่ะไอ้ญัญผิดล่ะยินเนี่ยญัญก้องน่ะผิดล่ะหลุดออกมากုံชีโบแลหลุล่ะไม่หลุล่ะญัญก้องโบแลหลุล่ะไม่หลุล่ะไอ้ญัญก้องยินไอ้ญัญเนี่ยกုံဆိုတာကိုပြန်လှုပ်ယူလို့ရတယ်တဲ့ဟာဒီဘုကွာကွာတဲ့တိတ်ကောင်းတာပဲဆိုပြီးတော့တိတ်တော်တာပဲဆိုပြီးဒီလမ်းစဉ်အတိုင်းသွားလို့ရှိရင်ဂုံဖြစ်လာမလားမဖြစ်လာဘူးဖြစ်လာမှာ အဲ့တော့ညံကောင်းဖို့လဲလို့တယ်ခုံရှိဖို့လဲလို့တယ်အဲ့ဒီညံကောင်းဖို့ခုံရှိဖို့အတွက်ကျင့်ရမှာကမကင်ကျင့်ရမှာကမကင်အဲ့တော့ဒီမကင်ဟာမိမိတို့လေ့ကျင့်ပေးပါတဲ့လေ့ကျင့်ပေးလေ့ကျင့်နိုင်တယ်လို့ခုနပြောခဲ့တယ်သူအုပ်စုနဲ့သူရှိနေလားမရှိနေဘူးလားဒါကိုအားကောင်းအောင်ဝိုင်းဝန်းပန့်ဖို့ပေးမယ်အတိုင်းဝိုင်းတစ်ခုဆိုတာရှိနေတယ်တဲ့အဲမကောင်းတဲ့ဘက်စိတ်ရောက်သွားရင်လည်းပဲ
जिन बारे खाजा रो साबी जाने रे भाई ने द्रोपी हो रे करवेंचे ने सब अरे बालों ले सही दाव ये दाव ले डी टाइम है ढाबेरा लाले अली चिंगाने लारा रे ऐरो ऐलो दमागा मंडा मफिदे आमा ये में या फा में या लोग दे क्यों नहीं दम या बालों क्यों ये बा क्यों ये वीरो पापी अंजो जामले सकुग्रनी म्याची पुएं ना पुएं यदि वे ना वे न्याना करनी न्यांकाम अधि न्यांशिवो हुबा दमाया तब दावो जोजा जा तब दावो जोजा उसे नो बीजा निंगेरेगा पीने लुरो ब्योलुरो मियाव ढाबे में तब धारा रोते जाए नो पीने लु ब्योंग ले बे तकामा न्यू मनिया तकारे सोए लो लो शोगा बनारा वो लोवा रहे थे तो जब तो यंगों देना तो यहाँ लाइन दिया बोले कुछ ये रहा मिकू चांग जा पोहा रहा है तोड़ी डाउन है
ဟာဘောတော့ရေတော်တယ်လဲသွားတာပြင်းနေဆိုရင်တော့အဲ့ဒါလုံးမှာတော့မဟုတ်ဒါပေမဲ့တက်တာတာတော့တိတ်ကြိုက်တာအကောင်းဆိုရင်ဘာယူရလဲဆိုကောင်းတာကိုအရင်ယူရတယ်မကောင်းတာကိုနောက်မှယူရတယ်ဒါလူတွေသတိမထားကြလို့ဒါလူတိုင်းလူတိုင်းဟာသတိမထားလို့သတိထားရင်နဲ့ဘာယူရနဲ့ဘာယူမိမလဲကောင်းတာယူမှာဦးဇင်းတို့သတိထားကြည့်တယ်အဲ့ဒီသဘောတရား စီတီတို့ဘာလို့စားတဲ့အခါမှာစီတီဆိုကောင်းတာလေးယူရစားနောက်ပိုင်းမတတ်နိုင်မှတာဟိုပိုးပေါက်တွေကြံကုံကဏီကြမှာတာစားရင်စားမှာအတတ်နိုင်ဆုံးတော့ဘာကိုအရင်စားကောင်းတာလေးယူရစားလူတိုင်းမှာပဲအဲ့ဒါပဲကြည့်လို့စားလဲဒီတိုင်းကောင်းတာလေးယူရစားနောက်ဆုံးကြတော့မှမကောင်းတဲ့စီကိုရောက်အဲ့ဒါဒီဟာကကောင်းလားမကောင်းလားကောင်းတယ်တချို့ကအကောင်းရှိရတာနဲ့အကောင်းကိုမယွေဘူးမကောင်းတာ ยวยซาฉิละไม่ฉิบล่ะฉิเด้อไอ้ห่าตริฐาตริฐาเนี่ยสระอคุเปล่าแก่เนี่ยแม็กกินเนี่ยไปจิตมะวาสาตมะกัมมันตะตมะอาชีวะผิดไม่ผิดเลยสระก้าวเห็นเนาะอก้องโกไปตัดไหนเนี่ยยวยบ่เด้ไส้ก้องโบสากองนี่ก้องตอกก้องโบยวยยวยลุไม่ย่าတော့มาตาเนาะยวยลุไม่ย่าတော့มาตาฉิตาเนี่ยจีน่ะ ยื้อลุย่าเห็นเนาะบ่ยื้อมะแลอก้องโกยื้ออก้องยื้อสรอกกูอ่ะอาสาตันเนี่ยตัวอาสาจองซินซาแมอวัตตันเนี่ยตัวอวัตจองซินซาย่าบ่ได้เด้ต้งลุย่าเด้กามตุขะเปเสียหลูล่ะไม่หลูบ่าวเปยอ่ะมาแลอซ้วยหูรอเปเอ้อซ้วยพี่รอเป็นมั้นขันดาหูรอเปเด้เป็นเป็นบ้านๆผิดโพด้วยก็รอเอ้อหลูรอไม่ลุจักแน่เด้ နောက်တစ်ခါအတ္တကိလမထဒီဘက်လမ်းကြောင်းကပယ်လိုက်ရင်ဟိုဘက်ကိုရောက်သွားတတ်တယ်။ကောင်းကောင်းစားရင်ကိလေသာဖြစ်တယ်။အဲဒီတော့ချွတ်ချံပြီးစားမှာအဲဒါလို့ဆိုလို့ရှိရင်တဲ့ဆင်းရဲဘက်ကိုရောက်သွားမလားမရောက်သွားဘူးလား။ရောက်သွားမှာ။ဘုဂုတ်စရာတော့ဤတရားတည်းရှိတယ်။ဒီလိုကြောင်မြေတံဖွင့်။ယောဂီတွေဟာဖုံးမေးတဲ့အခါမှာဘာဖွင့်လဲ။ဟာအစားက ပရိသတ်သမုပ္ပတ်လဲတာမဟုတ်ဘူးတဲ့အဲ့ဒီအစားပေါ်မှာတွေ့တာတဲ့ပါလေတဏ္ဏအဲ့တဏ္ဏကပရိသတ်သမုပ္ပတ်လဲတာတဲ့အစားပယ်ရမှာမဟုတ်ဘူးတဲ့ဘာပယ်ရမှာအဲခုံမင်တွေ့တာဆွဲလန့်နေတဲ့တဲ့တဏ္ဏပယ်ရမှာတဲ့အဲဆရာတော်ဤကနနာပြောတော့ဟိုဓမ္မမနိုင်တာနဲ့ဒီဓမ္မသွားအဲ့ဒါလွဲဟောတဲ့ဓမ္မကျင်တရားကျင်တူလားမတူဘူးအစားကယုတ်တရားအစားကယုတ်တရား တန္တရာလဲတာမဟုတ်ဘူးတန္တရာလဲတာပဲရလေနန္တရာတဏှာကနေတန္တရာကိုလဲစီတာတဲ့ကိလေသာဝုတ်လို့ခေါ်တဲ့တန္တရာလဲစီတာတဏှာဥပါဒံအရိယမှာခံဖြစ်တာအဲ့တော့ဖြာမှာကအစားဖြာမှာမဟုတ်ဘူးတဲ့အစားပေါ်မှာပါဖြာဆွဲလန်းတဲ့တဏှာဖြာကာမတုခံလိကနုယောဂဒီတိုင်းပဲအစားစားပါတဲ့ဆွဲလန်းတဲ့စိတ်နဲ့တော့အပင်ပန်းခံပြီး ဒီကမှာဦးဇင်းတို့ပြောခဲ့သလိုအဟိုကလည်းစားခြင်းဒီကလည်းစားခြင်းအဲ့ဒါလိုမနိုင်ဘူးတော့မထမ်းပါနဲ့တဲ့ဒါစရာရှိစေစားနော်ပြေပြေဆုံးဆုံးစားစိတ်အေးအေးထားပြီးစားစားလို့ရလားမရဘူးလားရတယ်အစွဲတော့မထားနဲ့တဲ့အစားပြီးသွားရင်အနေစသေသွားပြီဆိုပြီးတော့အဲ့ဒီအရာထားခဲ့လိုက်တော့တဲ့အဲ့ဒီနီးနဲ့သွားကြ ခရီးတော့ဒါကိုသိဖို့အတွက်ကဘာလို့လဲမက်ခင်နေလို့လေမက်ခင်နေအသုံးပြုမှာဒါကိုသိမှာမက်ခင်ကဘာတွေလဲသမာဓိဋ္ဌိသမာသင်္ကပ္ပသမာဝါစာသမာကမ္မန္တသမာအာဇီဝသမာဝါယမသမာတတိသမာသမာဓိအေးဒါကြောင့်မို့လို့ဒါလဲအလူတိုင်းတော့နီးနီးရရလားမရဘူးလားတရားကအလွန်ကောင်းတာတရားကဘယ်လိုနေလဲအလွန်ကောင်းအလွန်ကောင်းပေမဲ့ အသုံးပြုနိုင်တဲ့အထိရောက်အောင်မသိတဲ့အခါကျတော့တရားကကောင်းပေမဲ့အသုံးပြုလို့မရဘူးအဲ့လိုဖြစ်တရားကကောင်းတယ်အသုံးပြုနိုင်တဲ့အခြေအနေအထိရောက်အောင်မသိတဲ့အခါမှာအသုံးပြုလို့ရသေးလားမရပါဘူးဇာကတော့ရွတ်လာလိုက်တာအခုဓမ္မစကြာရွတ်ဘယ်နှစ်ရှိနှစ်တွေမနေတော့ရုပ်ဖို့လားသုံးဖို့လား တရားကတော့အလွန်ကောင်းတယ်ရွတ်တာလည်းကောင်းလားမကောင်းလားကောင်းတယ်ဒါပေမဲ့တဲ့ဒီတရားကကောင်းပေမဲ့တဲ့အသုံးပြုနိုင်တဲ့အထိကိုမရောက်လာဘူးမန္တကယ်ကနေ့တူကအိမ်တွင်းမှာ
Ajanza nene donu yala miyaula. Ajanza donu yari janga ni de febe nu. A shenyala reka. Pesong donu hapa. Pesong don like bar. Pesong don yen. Don the lu ya. Mimi lo lo de longan kwe maleve. Ted donu ya. Lo gai. We also need hands hard up. Go donu ya. I lo donu ya. Dwaja on dimizima bribra. Bimbala. A bimamba. Asayala. Amasaya. พระยาโหราราชินๆนี่ถ้าต้องหน่ายอุบัติมายะตึกตะตาราอลุชุตะตาเมสิทธิ์ชุตะตาเมตะตามะละไม่ตะตาล่ะถ้าใบแม้ตู้โหรตามันเนาะไม่หยาบูเด้บาเปียวถ่าลิญญามาเด้อารอมะปาบูอามะไซเปแม้เฉิ่งพันมะซัวบาละวะลิญญาดาวมะโลนอกบ่ายแกตะคาถะบีลาอุเมมะคะเทศะบาเวตะภาปวายะเมเตยาเด้ อาเดียแหละปွားยะแม่เตย่าဆိုပြီးတော့ปွားတယ်ဆိုတာလေ့ကျင့်ပေးခိုင်းတာတဲ့တကြိမ်ကနေနှစ်ကြိမ်ဖြစ်အောင်နှစ်ကြိမ်ရနေသုံးကြိမ်ဖြစ်အောင်အဲ့တော့မိမိတို့ကဘာပွားနေကြလဲဆိုတာကိုယ်ပါသာကိုယ်တိပါတယ်ကိုပွားနေတာတွေကပွားနည်းနည်းလွတ်ပေးလိုက်တာနဲ့စကားတွေဒါများတော့တာအဲအဲ့ဒါပဲအဲ့ဒီစကားကအနစ်ချုပ်ကြည့်လိုက်တော့ဘာကြံခဲ့လဲဆိုဘာမှမကြံခဲ့အဲမိမိတို့ကိုကတော့မသိလိုက်တာ အဲ့ဒီအပြောနဲ့ပြောတဲ့ပုဂ္ဂိုလ်အရင်မရဖတ်မရပြောပညာရှိသူတော်ကောင်းပဲဖြစ်ဖြစ်ဒါမှမဟုတ်အေးအေးချမ်းချမ်းနဲ့တမာရညင်ငင်စိတ်စိတ်ငင်ငင်နေတဲ့ပုဂ္ဂိုလ်ပဲဖြစ်ဖြစ်သူတို့ကကြည့်ကြည့်ပြီးတော့ဒီကောင်းနေကွာတဲ့နော်သူတို့စိတ်ထဲကနေသူတို့ဟာသူတို့တတ်မှတ်ခြင်းတတ်မှတ်မှာပေါ့ပြန်မှန်းခံပြန်မှန်းခံအဆင့်အတန်းမရှိဘူးလို့စူးစူးပူပူပြောတဲ့သူကိုအဆင့်အတန်းရ
ကိုယ်ကသူတို့ကြည့်ပြီးတော့ကဲ့ရဲ့ဒါဒီကောင်းနေအဆင့်တမ်းမရှိဘူးကိုယ်ထက်ပို့ပြောတဲ့သူကိုအဆင့်တမ်းရှိတယ်လို့တမ်းမလားမတမ်းမဟုတ်ဘာလည်းမဟုတ်ဘူးသူတို့ပြောနေကြတယ်အဲ့ဒီလိုပဲတဲ့အေးစေးစေးတမာရီငင်းငင်းစိမ့်စိမ့်နေတဲ့ပုဂ္ဂိုလ်ကိုယ်အဲ့လိုစုစုပူပူအပေါ်ဆုံးရအောင်ပြောနေသူတို့ကလည်းတမ်းမလားမတမ်းမဟုတ်လားတမ်းမတယ်ဒိတ်အတိညာဉ်ရှိသွားတဲ့ပုဂ
ထဲလိုက်တော့ခုနပြောတဲ့ကိုကြိုက်လို့ကိုပြောတာဘာဖြစ်လဲကိုကြိုက်လို့ကိုပြောတာဘာဖြစ်လဲဆိုတော့ကာမတုခံလီကနုယောကစည်ရင်နဲ့ဝင်ပြီးတော့ဟီနောဟီနောဘာဖြစ်သွားလဲအောက်တန်းကြတဲ့ကောင်အဲ့ဒီစည်ရင်ရောက်သွားတာနိုင်ငံညမှာအားထားရှိတယ်နိုင်ငံညမှာသူတို့ကသူတို့ခိုးတဲ့ကောင်ခိုးတာရင်ကြီးတဲ့ကောင်ကြတော့လေတော်တော်ရင်ကြီးတယ်သူတို့တုံးနေမလားဂျင်တယ်လမင်းဆိုတာအာစားရနေရလဲသူတို့အိန္
Shila Mishila, Arab Hedan, Hatadanza, Druadro Tamad. Oh, Jibizizula, Galibizula, Alu Harijado, Nation the Luni, Zajan Lusa, Palo Danzale, Audanza. Yolo Yinga, Gamaduka, Ajailung Alukaguar, Ajailung Aluk women, who I got Mizzi Mabri Brane, Tangi, Atadan Yaudala, Auchatala, Eradrita. Pinlu Yavare, Pinlu Yalami Yavla, Pinlu Yare, a legion, Mabe, Ale, a legion, but even a hard, a Piaga le Piotar. Ah, Tesia Lula, Mabe Mamma Wure, Igaza Bemala, Mabe Mamure, Mabe Mam Madiluda, Madilo, Yazi went Nabu and Maholo, Yazi went Nabu and Maholo. Kerajamulo, Era, a good middle demand Nire Kama. ตองว่าเรปิสิเรตันตันชินชินตัตตยายะองว่าเรอะเส้นตันชีลาไม่ชีบล่ะดีနိုင်ငံอ่ะซุซุบูบูจ่ายล่ะเตเตเซเซจ่ายล่ะเอ้อเส้นตันชีลาไม่ชีบล่ะณีจีเห็นดีเดดิมาณีพี่รอสุเรเนี่ยตั้วณีจีอเส้นตันไม่ชีบูสร้าနိုင်ရှင်ไล่ได้คามาปอลาละไม่ปอลาอะเอ้ออะดีไดมะทาเนเดอะกูบอกเดแมกินเนี่ยจี้พี่รอกูเนตตรูอ่ะณีไทเนี่ยคามาอะอะดิอเส้นตันไม่ชีดาเหรอตะเปิ้บ အစင်တန်းတစ်ခုတည်းရောက်ပြောင်းရောက်လို့ရလားမရဘူးလားရရတယ်ပါလို့လဲအကျင့်ပဲလို့တာတဲ့ဒါကြောင့်မလို့ဘုရားကလည်းထောက်ပြပฏิပဒါပฏิပဒါယေစီမှာပฏิပဒါအထက်တန်းကိုရောက်သွားစေနိုင်တဲ့အကျင့်ဘုရားပြောခဲ့တာနှစ်ပေါင်း2500မိမိတို့လည်းရွတ်လာခဲ့တာကြာပြီတဲ့ဒါပေမဲ့သဘောမပေါက်တဲ့အတွက်ကြောင့်ဒီတရားသုံးနိုင်လားမသုံးနိုင်အခုသိသွားတဲ့နောက်မှာ
Tolo Yamlamia. Tolo Yam Bapimle, Nyan Pippi, Tabugani, Nazibu and Nabu, Naziji, Naji, Yanagarani. Maybe do Ajan Dwali man, Bata Dwali man, Daya Dwali, Ubata Maya, Dada Yaya Pitam and Mimido Boa. I don't Ludega Pito Pitin Yara, Dabi me, Libido, Maloja, Maloja Leve, Digazaria, Dilo. Tibondini di Jamsra, Didi Chaja, Madija Lure, Tigalu Shin, Gale Lujima Yue, Josabi, Chimbelo Yala Mayala, Chimbe, Joshi Lamishula. She be dabe, no? Kauna Josra, she be dabe. Taumulo, a Senecle, D legend, Mimido Josabiva, Josabi Jindine, Mimido Go, Nurega, a Saint and Kuma, Timbe like Bali made. เอาจ่าได้อเส้นก็นี่ตက်ตัวมะล่ะไม่ตက်ตัวล่ะอซนลွတ်ดาเนี่ยตက်ตาเว้ยอซนลွတ်ดาเนี่ยตက်ตาเว้ยเป็นมาเสียงมุกก็เลยลွတ်มะล่ะไม่ลွတ်ล่ะอซนลွတ်ดาเนี่ยอัตตากิละมะทานิยอก็ทุกข์ทิ้งแห่ก็ลွတ်ตาเว้ยเด้อ๋อดีบักก็กามตุกันลิกานิยอก็ลွတ်ดาเนี่ยหีนะဆိုတဲ့เอาตันจ่าได้อเส้นก็นี่แท้โกตู้ตัวล่ะถ้าอย่างบ่โลบ้องนี่เนี่ยยานนี่ซาหลูเรแก่ตัวเปียวซู สุญญ์ปุญญ์ลุบลุยาล่ะไม่ยาได้ด้วยอตันซากว่าล่ะไม่กว่าล่ะเอ้อล่ะไอ้เนี่ยเนี่ยปะล่ะกามตุขะทุทุปูปูส่วนเนี่ยโกตบอดันโกโกใจตะโลโกหนีเนี่ยด่าอเส้นดําไม่ရှိหูแต่หีนะออดันจะทัวมาแต่แกเดี๋ยวแล้วส่วนเนี่ยมีมีโดตลอดๆๆတော့ไถ่หยอดတော့ตีทัวมาพี่เนาะตีทัวมาพี่อซุนะเพ่กะช่างอ่ะมา อซุนะเพ่ช่างอยู่เนี่ยอเลลั้นยောက်ไปล่ะอเลลั้นก็จูซายะอู้มาเด้วิริยะจูซาพี่တော့ตริฐาพี่တော့นมาตินกัปปะอภิไม่ရှိก้าวเนี่ยจูโกไปมิมิตุรบานุอุทาด้วยตวยตมาวาสาเด้โหอเปียงหลองเปียวเป็ดดิไม่เปียวเนี่ยเปียวเองแล้วมายเองแล้วเนเน่ช่อเนาะช่อๆๆบ่มายเองยောက်มะล่ะไม่เปียวล่ะเอ้อไอ้หลูนี้อ่ะเพียงช่อ เราจันทร์นั้นเนี่ยสกามะเปียวเนี่ยเหล่มะเปียวเนี่ยตูรบดุขะยอมเนี่ยสกามะเปียวเนี่ยบายุ่นนี่มะเลยตะยิดโตปะทันโตตะกุกุยุ่นนี่ยินตัมมะวาสะผิดมะล่ะไม่ผิดล่ะผิดเด้แต่ไข่ยินน่ะบ่ฮู้เด้เอตัมมะกัมมันตะปิโลเฉ่ซอนเยเจติมาบันยีจันสีมีกะเอ้อล่ะမျိုးดิดีแกคามาวิบาสุแล้วตาตุมีบ่เมตตาทาวีตูเวยาเวสะตาตุมีก็แล้ววิบาบ่เมตตาทาวีเวยาเวสะ ปิ้วลงไปยินบ่ผิดล่ะตัมมะกัมมันตะเอ้อล่ะนี่ผิดล่ะแม้เด้ถ้าบ่แม่กินขอแล้วไอ้นวยแม่กินไอ้นี่ยันนี่มาจะสิ้นเลี้ยงตัวมาเลี้ยงตัวยินตะเพเพเนี่ยสิ้นเมี้ยนล่ะมะล่ะไม่เมี้ยนล่ะล่ะเมี้ยนล่ะแม้เนาะเมี้ยนล่ะแม้เนาะจันน่ะเนี่ยนุล่ะซะนุปะกูยောက်ล่ะเลยอาจารย์บ่ห่อดอกไอ้นี่ดอเด้ถ้าเนี่ยตีพี่ดอตีตะหลอกเลยมีๆดอเลี้ยงตัวยินเนี่ย เตียหามะเป็นมั้นเบ้เนี่ยบาผิดตัวเลยยาตัวเลยเตียเป็นมั้นจี้สัวอ้าไม่ทุบเพเนี่ยยาเลยลั่นจองบาเตียแหละธรรมเสกจาเตียไอ้นี่เตียดิเปล่าได้บักก็เปล่าได้ด้วยเปล่าได้บักก็တော့ธรรมเสกก็เตียเสกတော့แลบาบีเด้มิมิโดบักก็แลตะบอป่องญาณหยอกผิดแค่ยินบาผิดมะเลยธรรมเสกก็ผิดเลยเบ้เด้ไอ้หลุ่นอู้นะเพ่ป้องเนาะมาปี่สงเนี่ยเตีย ตะแกยเวมาตะแฟกก็เลยตะแฟกก็ยัดนี่ธรรมเสกก็ไม่ผิดได้หรอกแกดิรอไอ้เปล่าตะแฟกก็เลยเปล่ามิมิโดแฟกก็เลยน้าแลตะบอปอกไปเสร็จเลยจิ้นตรงตัวแกเนาะบาผิดตัวมะเลยธรรมเสกจาผิดตัวไปดิเตียแลตัวบ่ไปดิแล่ปัดตัวไปเอ้อล่ะเลยตริฐาไปแล้วเสร็จเลยจุษาบ่มาเอาจักบ่าแกดิรอยินนี่6นาทีแล้วโทษตัวไปผิดได้ด้วยญินนี่ญาณนี่เฉยเนาะโหราตาตนังสีจันไดตุตารุตรงเจนขอไปแล้วเอ้อ เดี๋ยวพี่โดมาเว้ยพุทธศาสนาศีลใดตุตรงเจที่มาเมฆุนนี่แหละเว้ยไม่ใช่ป่ะเมฆุนไม่ใช่หรอกภีเสียแล้วเว้ยไม่ใช่หรอกหลุดันทาได้หลุฤดิโกเยเสร็จตนชะเมียดันไปเว้ยบ่เยเสร็จชะจริงจองแล้วเว้ยคุณน่ะเปล่าแกปี้ๆเด้มิมิโดยัดทาได้กุตุก้าวหมู่ฤอายุปลุไล่ป่ะเตียเนี่ยเมียเว้ยไล่ยังเบ้ที่ยောက်แล้วตะกะบาลงที่ยောက် โลลาได้ปกกว่าส่องมีอยู่ตัวดาเบ้เด้กุโตได้ปกกว่าบ่าเลยส่องมีอยู่ล่ะเปลี่ยนตัวดาเปลี่ยนตัวอะมาตุซ้อนยีตัตติชื่อได้ปกกว่าฤทธิ์อะกุไลน์นี่เนี่ยล่นทาตรุเปล่าได้เฉนเลยซะล่ะ
ไอ้ไอ้หานี่เนี่ยล้นถ่าตู่ไลน์เนี่ยตู่ตั้วณีจักไอ้ไลน์นี่มาพั้นขึ้นเนี่ยตัวพั้นตั้วล่ะกูไม่พั้นรู้สโลกูไม่พั้นรู้ตุ๊ยาไม่พั้นรู้ไม่เทนเน่เด้อ๋อกูล้นถ่าดาดิเตี่ยวไม่พั้นเตี่ยวพั้นพั้นละไม่พั้นล่ะตู่จักยาตู่พั้นบีจี้นี่จักโทนี้ตู่ซะเว้ยกูอะเว้ยเย โยยาอาภิญปิลุฏฐาจาไอ้หลูมะลุเวเนอายุญปิอยู่ปิ๊ดเจตตนจาญาตันเปวิเมเด้ภูมิโรยาถาเดกามกุโตเมอายุญปิวะหลุดั้นยาเดดานากุโตเมสร้างดีเกเดงาบะทีลากุโตเนียรมะนาจาเดธรรมเทศธรรมตวนะทีอะเปียวปะเดธรรมเทศนาสร้างยะจาเดวิยาเวสะอ้อดีเทมาดิเปนบารมีเยนีเนเปียวยิน มิมิโรโอปิเอ็งเปลลาแก่ได้นิกขมบารมีเดอกุอติญญาณชื่อตัวได้ปัญญาบารมีเดแต่ละโลบารมีอาภิญทานะทีละนิกขมโจษาจาได้วิริยะอาศัยได้บารมีเดไอ้กุตุกามุฤดิโกญาตันเปวิจาเมเดอายุปิไล่สุเปวาอิดัมเมปุญญังอาตวะขยาวะหังหอตุอิดัมปุญญะภากัง ตาบะตัดดานังปาสีมาเย็นนี้ปิวยาเมียบุญญาเจ้าช้ำยาเอจีเบเมมีดิเชวีทุกข์ชอบลำมะกอกเพยาวยาบาลูโทโทบวะจินเลยะเลย ทุกขเวทังยามังบ่มะก้องหุตะเหมะมะตุยยะเวตะบะเอสาลูโดขาเวเจกาตะไรปิสีโดยะนิปิยะเมปุญญะอีตะโพภากะโก มิบาสยาญาตกาเนโกมาส่องทะนกมจวนขะเวนอุตโตลงสงญาสวาเวเนยาอะมกวาทัตตุยายุบาสีเพงะเวดี ญาติธรรมดุขอสิโตกุโตอเมียอเมียอเมียอยู่รอมุจาบากุโลนาดุนาดุนาดุกุโตอเมียอเมียอเมียอยู่รอมุจาบากุโล Tadu, Tadu, Kudo, Amya, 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 Yuro, Muja, Bagono, Tadu, Tadu, Tadu. Okay, Buddha Dadanam, Siddhan Deidu. Buddha Dadanam, Siddhan Deidu. Oda Nadanam Siran Deitadu Oda Nadanam Siran Deitadu Tadu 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 Yongi Dura Dhamya Gamiya Manapshin Dutiyan Ni Tenemaro Apo Jat